ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܐܕܝܘܡ ܓܘ ܡܕܝܢܬܐ ܕܦܪܝܣ ܝܘܚ ܓܘ ܐܬܪܐ ܕܦܪܢܣܐ، ܓܘ ܒܝܬܐ ܕܡܝܩܪܬܐ ܐܝܓܢܝ ܒܝܬ ܡܘܪܕܐ. ܒܬ ܗܡܙܡܚ ܡܢ ܡܝܩܪܬܐ ܐܝܓܢܝ ܒܘܬ ܡܬܐ ܕܣܠܡܣ، ܬܫܥܝܬܐ ܕܣܠܡܣ، ܘܐܢ ܡܢܕܝܢ̈ܐ ܕܕܟܝܪܬܐ ܝܠܗ ܘܒܬܟܪܐ ܝܠܗ ܕܗܘܩܝܐ ܝܢܐ ܩܬܗ ܐܒܗ̈ܗ. ܡܝܩܪܬܐ ܐܝܓܢܝ، ܫܠܡܐ ܥܠܘܟܘܢ ܡܢܕܪܫ، ܒܚܕܝܐ ܝܘܚ ܪܒܐ ܩܕ ܥܕܢܟܝ ܒܕܒܚܐ ܝܘܬ ܓܘ ܕܐܢܝ ܫܢ̈ܐ، ܓܘ ܕܐܢܝ ܠܝܬ ܪܒܐ ܒܫܢ̈ܐ، ܐܚܟܝ ܐܚܪܢܐ ܣܝܒܘܬܐ ܝܠܗ ܬܢܚ ܐܘܦ ܐܚܢܢ ܣܝܒܝ ܝܘܚ. ܕܐܟܝ ܕܗܘܡܙܡ ܠܢ ܡܢ ܩܕܡ ܥܕܢܐ ܡܘܕܠܐ ܗܡܙܡܝܡܘܢ ܒܘܬ ܕܟܪܐ ܕܐܝܬܠܘܟܘܢ ܘܫܡܝܥܝܬܘܢ ܝܢ ܚܙܝܬܘܢ ܡܢ ܡܬܐ ܕܣܠܡܣ. ܫܠܡܐ ܥܠܘܟ ܡܝܩܪܐ ܘܠܘܕܝܐ. ܐܕܝܘܡ ܒܬ ܗܡܙܡܚ، ܛܠܒ ܠܘܟ ܡܢܝ ܩܕ ܡܘܕܟܪܐ ܠܘܟ ܒܝܝ ܝܘܡܢ̈ܐ ܕܥܒܪ ܓܘ ܣܠܡܣ ܚܫܬܐ ܝܢ ܫܡܝܥܬܐ. ܗܠܒܬ ܐܚܢܢ ܒܢܝ̈ ܣܠܡܣ ܝܘܚ ܗܘܐ، ܣܒܘܢܢ، ܢܢܘܢܬܢ، ܟܠܝ ܬܡܐ ܝܗܘܐ. ܝܠ̈ܐ ܙܐ ܡܘܩܪܝܐ ܗܘܐ ܓܘ ܬܘܪܣ، ܓܘ ܕܝܪܐ ܕܝ، ܗܠܒܬ ܕܝ ܩܫܝ. ܐܕܝܐ ܒܥܝܢ ܬܢܝܢ ܡܢ ܕܗܘ ܙܡܢܐ ܕܩܕ ܪܘܕܢܐ ܗܘܐ ܠܝ ܓܘ ܡܬܐ ܩܕ ܟܠܗ ܓܘ ܕܐܢܝ ܬܫܥܝܬܐ ܫܘܠܐ ܟܬܝܒܐ ܝܗܘܐ. ܐܢܐ ܣܒܘܢܝ ܟܬܒܐ ܝܗܘܐ. ܟܬܒܐ ܝܗܘܐ، ܟܬܒܝ ܐܢ ܐܢܫ̈ܐ ܕܟܬܒܝ ܪܒܐ sentimental ܟܗܘܝ. ܐܘܐ ܚܕ ܪܘܚܐ ܓܕܝܬܐ ܐܝܬ ܗܘܐ ܠܝ، ܗܡܫܐ ܙܐ ܚܕ ܟܬܒܐ ܡܠܝܐ ܟܬܝܒܐ ܝܗܘܐ ܡܢ ܫܥܪ̈ܐ، ܒܠܟܐ ܕܐܢܐ ܐܢܝ ܡܘܫܚܝܬ̈ܐ ܕܩܕ ܒܟܬܒܢ، ܚܕܟܐ ܛܠܢ ܫܩܠܬܢ ܡܢ ܣܒܘܢܝ، ܚܕܟܐ ܛܠܢ ܙܐ ܫܩܠܬܢ ܡܢ ܓܒܐ، ܡܢ ܛܪܦ ܕܝܡܝ، ܩܕ ܚܠܘܒܘ ܝܗܘܐ ܚܕ ܟܬܒܐ ܪܒܐ ܪܫܝܐ ܕܐܪܡܢܝܐ، ܩܕ ܟܘܢ ܐܝ ܐܪܡܢܝܬܐ ܗܘܝܬܐ ܗܘܐ، ܐܝܬܐ ܗܝܟ ܠܫܢܐ ܐܪܡܢܝܐ ܠܐ ܝܕܥܐ ܗܘܐ، ܓܒܝܪܬܐ ܗܘܐ ܩܐ ܣܘܪܝܝܐ، ܠܐ ܝܕܥܐ ܗܘܐ، ܐܝܢܐ ܐܚܢܢ ܚܘܒ ܝܠܝܦܚ ܗܘܐ ܠܫܢܐ ܐܪܡܢܝܐ. ܐܕܝܐ ܐܢܐ ܗܡܙܘܡܐ ܝܘܢ ܗܘܐ ܒܘܬ ܣܒܘܢܝ. ܣܒܘܢܝ ܚܕ ܟܬܒܐ ܪܒܐ ܚܠܝܡܐ ܐܝܬ ܗܘܐ ܠܗ ܩܕ ܟܠܗ ܫܥܪ̈ܐ ܫܘܠܐ ܓܘܗ ܕܝܗܘܐ ܟܬܝܒܐ. ܗܘ ܙܡܢܐ ܠܐ ܡܨܐ ܩܕ ܡܢܕܪܫ ܡܠܘ ܟܦ ܥܒܕ ܗܘܐ ܠܗ، ܡܕܡܘ ܥܒܕ ܗܘܐ. ܐܢܐ ܪܒܐ ܡܢ ܩܕܡ ܒܝܬܐ ܕܝܝ ܐܗܐ ܡܢܕܝ ܩܕ ܗܘܝܐ ܠܝ. ܒܣ ܐܗܐ ܗܘܝܐ ܠܝ ܒܠܝܠܐ ܕܡܝܟܐ ܓܘ ܚܕ ܒܠܩܘܢܐ ܕܒܝܬܗ، ܩܕ ܚܘ ܚܕ ܐܪܥܐ ܟܐ ܓܘܓܐ، ܪܘܕܢܐ ܚܝܠܢܐ ܟܐ ܗܘܐ، ܩܕ ܐܚܪܢܐ ܟܠܗ ܣܠܡܣ ܕܡܟ ܠܗ ܠܐܪܥܐ. ܝܥܢܝ ܒܬܘ̈ܬܐ ܫܘܠܐ ܟܠܗ ܬܠܚ ܠܗܘܢ ܒܪܫܐ ܕܐܢܫ̈ܐ. ܗܝ ܥܕܢܐ ܙܐ ܣܒܘܢܝ ܗܘܝܐ ܗܘܐ ܕܡܝܟܐ، ܠܝܠܐ ܕܓܪܕ ܒܬܘ̈ܬܐ ܕܩܕܝܡܐ، ܒܝܕܥܝܐ ܝܘܢ ܚܕܟܡܐ ܡܢ ܐܢܫ̈ܐ ܕܝܢܐ ܒܫܢ̈ܐ ܕܝܝ، ܐܢܝ ܒܝܕܥܝܐ ܝܢܐ ܩܕ ܣܝܒܪܓܠ ܟܬܝܒܐ ܒܟܬܒܝ ܠܫܢܐ ܦܪܣܝ ܒܘܡ ܩܠܬܘܢ، ܚܕ ܟܐܦܐ ܝܠܗ ܪܒܐ ܪܒܐ ܓܠܘܠܐ ܓܘܪܐ ܡܐܟ ܕܘܪܢܐ، ܒܚܫܒܢ ܕܘܪܢܐ ܟܬܒܝ ܗܘܐ ܠܗ، ܟܐ ܡܚܕܪܝ ܗܘܘ ܠܗ ܐܠ ܣܝܡܪܓܝܠܐ ܕܓܪܝ، ܩܕ ܓܪܝ مثلا ܡܛܪܐ ܐܬܝܐ، ܚܕ ܠܐ ܡܛܪܐ ܨܠܝܐ ܒܪܫܗ. ܐܗܐ ܣܒܒ ܣܒܘܢܝ ܙܐ ܗܘܝܐ ܝܠܗ ܕܡܝܟܐ ܬܡܐ ܟܬܒܐ ܒܩܪܐ. ܗܪ ܒܗܝ ܥܕܢܐ ܩܕ ܪܘܕܢܐ ܕܝܠܗ ܫܪܘܝܐ، ܗܪ ܐܠܒܠ ܗܘ ܗܢܐ ܟܐܦܐ ܓܘܪܐ ܒܪܚܫܐ ܒܐܬܝܐ ܝܠܗ ܒܠ ܓܪܝ، ܦܠܐ ܝܠܗ ܕܘܙ ܗܡ ܩܘܡܬܐ ܕܣܒܘܢܝ. ܟܬܒܐ ܓܘ ܐܝܕܗ، ܥܒܪܐ ܝܠܗ، ܡܪܓܫܐ ܝܠܗ، ܥܒܪܐ ܝܠܗ ܓܘ ܡܝܘ. ܓܘ ܟܝܣܗ ܐܚܪܢܐ ܬܡܐ ܐܦ ܡܢܝܘܚܐ ܝܠܗ. ܗܠܒܬ ܪܒܐ ܡܘܬܢ̈ܐ ܝܗܒܠ ܠܗܘܢ، ܚܕܪܝܢ ܡܢ ܕܐܢܝ ܐܢܫ̈ܐ ܕܝܢ ܡܐܟ ܚܕ ܛܘܒܐ ܝܢܐ ܩܕ ܟܠܗ ܗܕܟܐ ܥܕܢܐ ܕܝܢܐ ܒܪܚܫܐ ܡܢ ܐܝܕܢ، ܐܢܫ̈ܐ ناراحت ܝܢܐ ܗܘܝܐ، ܟܘܢ ܡܠܬܢ ܒܨܪܐ ܝܠܗ. ܒܟܠ ܕܐܗܐ ܡܣܠܐ ܪܒܐ ܐܢܫ̈ܐ ܝܠܗ، ܐܢܐ ܠܐ ܡܕܥ ܟܡܐ ܐܢܫ̈ܐ ܗܘܝܢܐ ܚܝܫܝܢܐ، ܪܒܐ ܦܠܓܐ ܕܣܠܡܣ ܙܘܕܐ ܚܫܬܐ ܝܗܘܐ ܡܢܗ. ܒܣ ܐܕܝܐ ܚܕ ܬܪܘܚܪܘܢܝܐ ܐܝܬܠܝ ܡܢ ܣܒܘܢܝ، ܒܬܪ، ܗܠܒܬ ܡܘܢܝܚ ܠܝ، ܐܝܢܐ ܚܕ ܡܢܕܝ ܩܕ ܫܡܝܥܬܢ ܗܘܐ، ܗܘܩܝܐ ܗܘܐ ܩܐܝ ܒܘܬ ܣܒܘܢܝ، ܡܘܕܝ ܗܘܝܐ ܝܠܗ ܚܕ ܓܗܐ ܥܫܝܩܐ ܕܝ ܚܕ ܒܟܬܐ ܐܚܪܬܐ ܗܘܝܬܐ. ܗܘܝܐ ܫܒܘܩ ܡܢ ܒܟܬܐ ܕܓܢܘܟ. ܚܪܬܐ ܐܗܐ ܡܘܓܘܪ ܝܠܗ ܒܥܒܕܐ ܫܡܗ ܙܐ ܒܢܘ ܗܘܐ. ܐܗܐ ܫܥܪܝ ܟܐ ܟܬܒ ܩܬܗ، ܒܢܘ ܠܐ ܬܘܚܕܐ ܠܒܢܕܐ، ܡܝܡܘܢ ܐܣܟܡܠܐ ܩܕ ܣܢܕܐ، ܩܕ ܗܘܝ ܡܚܝܐ ܒܝܪܢܕܐ، ܩܐ ܕܗܘ ܦܛܪܘܣ ܒܠܘܩܢܕܐ، ܒܠܘܩܢܕܐ ܦܛܪܘܣ ܚܕ ܡܪܐ ܕܘܠܬܐ ܕܣܠܡܣ ܝܗܘܐ، ܩܕ ܣܢܕܐ ܠܝ مخصوص ܝܗܒܐ ܗܘܐ سفارش، ܩܐ ܓܢܗ ܙܘܪܙܐ ܗܘܐ، ܐܝܬ ܗܘܐ ܗܘ ܣܢܕܐ ܠܝ ܘܚܙܝ ܗܘܐ ܐܪܙܘ ܗܘܐ ܒܥܒܕܐ ܩܕ ܒܢܘ ܝܬܒܐ ܥܠ ܚܕ ܗܕܟܐ ܣܢܕܐ ܠܝ. ܚܕ ܝܘܡܐ ܐܢܫ̈ܐ ܕܡܬܐ ܝܢܐ ܣܒܝ ܣܘܝܬ̈ܐ ܒܓܡܥܐ ܝܢܐ، ܪܒܐ ܗܪܣܘܠܐ ܝܢܐ ܡܢ ܕܐܗܐ ܡܪܐ، ܒܟܬܘܟ ܗܕܟܐ ܫܦܝܪܬܐ ܢܦܝܠܐ ܝܠܗ ܒܬܪ ܕܐܝܐ ܒܢܘ. ܬܝܡܘܢ ܚܕ ܡܢܕܝ ܥܒܕܚ ܐܢܐ ܦܪܫܚ ܠܗܘܢ ܒܥܝܕܠܐ. ܡܘܕܝ ܥܒܕܝ، ܡܘܕܝ ܠܐ ܥܒܕܝ، ܒܐܬܝܐ ܝܢܐ ܟܣ ܫܡܐ ܕܢܢܘܢܬܝ ܐܠܝܙܒܬ ܝܗܘܐ، ܐܝܢܐ ܗܠܒܬ ܐܗܐ ܐܠܝܙܒܬ modern ܝܠܗ، ܐܠܝܫܒܥ، ܐܠܝܫܒܥ ܐܚܢܢ ܟܐ ܩܪܚ، ܝܥܢܝ ܐܠܝܫܒܥ ܟܬܒܝ ܗܘܐ ܠܗ، ܐܢܐ ܠܐ ܚܙܝܬܘܢ ܗܠܒܬ. ܐܗܐ ܒܐܬܝܐ ܝܢܐ، ܐܝܐ ܗܪ ܒܐܡܪܐ ܝܠܗ ܠܐ، ܡܘܬܘܢ ܬܢܘܝܢܐ، ܐܗܐ ܫܘܠܐ ܠܐ ܝܕܥܢ، ܒܐܡܪܐ ܝܢܐ ܠܐ، ܓܪܓ ܥܒܕܬ، ܐܝܐ ܓܪܓ ܚܕ ܡܢܕܝ ܥܒܕܚ ܩܕ ܐܝܐ ܗܪ ܩܡܚ. ܒܐܬܝܐ ܝܢܐ ܟܘܢ ܫܥܪܝ ܙܐ ܡܘܠܚܡܐ ܠܝ، ܠܐ ܫܡܥܝܬܐ، ܗܕܟܐ ܗܕܟܐ ܫܥܪܝ ܒܩܪܝܐ ܝܢܐ ܩܬܗ. ܐܗܐ ܥܒܕܘܢܐ ܪܙܝ. ܒܪܚܫܐ ܝܢܐ ܓܘܠܐ ܕܒܢܘ ܒܓܢܒܐ ܝܢܐ، ܒܚܕ ܒܗܢܐ ܒܪܚܫܐ ܝܢܐ، ܝܥܢܝ ܗܠ ܚܙܝܬܘܢ ܒܢܘ ܟܝܦܐ ܕܐܟܝ ܝܗܘܐ ܨܦܝܝ ܗܘܐ، ܐܝܐ ܒܪܚܫܐ ܝܠܗ ܝܢ ܟܝܐ ܗܘܐ ܠܗ ܝܢ ܡܘ، ܐܢܝ ܥܒܪܐ ܝܢܐ ܓܘܠܗ ܒܓܢܒܐ ܝܢܐ، ܦܠܛܐ ܝܢܐ، ܬܪܝ ܒܟܬܝ̈ܐ ܗܘܝܢܐ ܩܕ ܐܗܐ ܫܘܠܐ ܥܒܝܕܐ ܥܒܝܕܘ. ܒܓܢܒܐ ܝܢܐ، ܡܗܘܐ ܝܢܐ، ܡܠܒܘܫܐ ܝܢܐ ܥܠ ܐܠܝܫܒܥ، ܥܠ ܢܢܘܢܬܝ. ܓܘܠܐ ܩܕ ܡܠܒܘܫܐ ܝܢܐ ܥܠ ܢܢܘܢܬܝ، ܗܪ ܩܘܡܐ ܫܘܠܐ ܟܠܗ ܗܪ ܡܐܟ ܒܢܘ ܗܘܐ. ܐܢܝ ܙܐ ܒܚܕܝܐ ܝܢܐ ܕܡܚܙܝܐ ܝܢܐ ܒܘ ܡܘܕ ܨܦܝܝ ܥܠܘܗ ܐܢܝ ܓܘܠܐ ܬܘܒܠܗ. ܠܒܘܠܗ ܝܢܐ، ܒܐܙܠܐ ܝܢܐ ܩܐ ܒܢܘ، ܒܟܬܝ̈ܐ ܐܚܪ̈ܢܐ ܒܐܡܪܐ ܚܘܬܐ ܐܙܠܚ ܕܪܐ، ܚܘܬܐ ܐܙܠܚ ܕܪܐ. ܒܚܝܠܐ ܠܒܘܠܗ ܝܢܐ ܩܕ ܚܕܪܝ. ܩܕ ܚܕܪܝ، ܩܕ ܐܢܝ ܐܗܐ ܡܬܝ ܠܗ ܥܠ ܕܗܘ ܟܘܪܣܝ ܝܬܒܐ ܡܐܟ ܒܢܘ، ܐܝܬ ܚܕ ܝܠܚܬܐ، ܝܥܢܝ ܐܚܢܢ ܪܘܦܢ ܟܬܢܝ، ܝܠܚܬܐ ܓܘܪܬܐ، ܪܘܦܢ ܒܕܪܝܐ ܝܢܐ ܥܠ ܪܫܗ، ܟܘܢ ܐܝ ܗܕܟܐ ܟܐ ܕܪܝܐ ܗܘܐ. ܒܪܫܗ ܟܐ ܝܬܒܐ ܗܘܐ، ܪܒܐ ܙܐ ܟܡܐ ܟܣܒܐ ܠܗ ܦܬܗ. ܐܝܬ ܐܗܐ ܟܐ ܐܙܠ ܗܘܐ ܒܪܟ ܗܘܐ ܩܡ ܐܟܠܗ ܫܥܪܝ ܟܬܢܝ ܗܘܐ ܩܬܗ. ܚܕ ܕܪܝܐ ܓܘ ܟܬܒܐ ܩܘܪܒܐ ܕܝܠܗ ܡܕܐ 10 ܦܬܘܬ̈ܐ، 11 ܦܬܘܬ̈ܐ ܫܥܪܝ ܟܬܝܒܐ ܗܘܐ ܩܬܗ. ܢܢܘܢܬܝ ܒܬܝܒܐ ܝܠܗ ܬܡܐ. ܠܐ ܝܠܗ ܙܐ ܒܥܝܐ، ܐܝܢܐ ܐܚܪܢܐ ܡܓܒܘܪ ܝܢܐ ܒܥܒܕܐ. ܐܚܪܬܐ ܙܐ ܠܒܘܠܗ ܝܢܐ ܡܚܕܘܪܐ. ܠܒܘܠܗ ܝܢܐ، ܐܗܐ ܒܐܬܝܐ ܝܠܗ، ܣܒܘܢܝ ܒܐܬܝܐ ܝܠܗ، ܗܠܒܬ ܐܗܐ ܡܢ ܩܕܡ ܡܘܬܗ ܐܢܐ ܬܢܘܝܐ. ܒܐܬܝܐ ܝܠܗ ܒܪܟܐ ܝܠܗ ܒܚܕ ܩܡ ܕܝܗ. ܐܝܬ ܝܥܢܝ ܩܡ ܒܟܬܗ. ܚܪܬܐ ܬܢܘܝܐ ܝܠܗ، ܒܢܘ ܠܐ ܬܦܬܚ ܠܒܢܕܐ، ܡܝܡܘܢ ܐܣܟܡܠܐ ܩܕ ܣܢܕܐ. ܩܕ ܗܘܝ ܡܚܝܐ ܒܪܢܕܐ ܩܐ ܕܗܘ ܦܛܪܘܣ ܒܠܘܩܢܕܐ. ܝܥܢܝ ܗܕܐ ܪܢܕܘ ܗܘܝ ܫܦܝܪܐ، ܐܢܫ̈ܐ ܡܪܐ ܕܘܠܬܐ ܐܚܟܝ ܚܡܨܝ ܗܘܘ، ܐܢ ܣܢܕܠܝܐ ܗܘܝ ܗܘܘ ܠܗܘܢ ܓܘ ܒܝܬܐ. ܐܢܝ ܐܬܝ ܠܗ ܐܗܐ ܬܢܘܝܐ، ܢܢܘܢܬܝ ܪܘܦܢ ܓܘ ܠܒܘܠܗ ܠܗ ܒܪܝ ܦܬܗ ܦܬܚܐ ܝܠܗ. ܥܕܢܐ ܠܐ ܝܠܗ ܒܚܙܝܐ ܒܟܬܗ ܠܐ، ܗܪ ܚܕ ܪܫܐ ܒܪܚܛܐ ܝܠܗ، ܦܠܛܐ ܝܠܗ، ܒܪܚܛܐ، ܒܪܚܛܐ، ܠܐ ܝܠܗ ܒܝܕܥܝܐ ܐܝܟܐ ܝܠܗ ܒܪܚܛܐ، ܐܝܟܐ ܝܠܗ ܒܐܙܠܐ، ܗܪ ܠܐ ܝܠܗ ܒܝܕܥܝܐ. ܐܚܪܢܐ ܚܕ ܓܗܐ ܓܢܗ ܡܫܟܘܚܐ ܝܠܗ ܩܘܪܒܐ ܒܝܬ ܬܘܪܣ ܡܛܝܐ ܝܠܗ. ܚܕܟܐ ܦܝܫܐ ܥܠ ܬܘܪܣ، ܐܚܪܢܐ ܡܢ ܬܡܐ ܠܐ ܝܠܗ ܒܐܙܠܐ ܒܝܬܐ، ܚܕ ܙܘܙܐ ܫܩܠ، ܚܕ ܡܢܕܝ ܥܒܕ، ܗܪ ܗܕܐ ܓܢܗ ܪܦܘܝܐ ܝܠܗ ܓܘ ܚܕ ܩܛܪ ܕܬܘܪܟܝܐ ܩܕ ܒܪܚܫܐ ܝܢܐ ܠܬܘܪܟܝܐ. ܐܙܠ ܒܪܚܫܐ ܝܠܗ، ܒܪܚܫܐ ܝܠܗ ܕܠܐ ܚܫܐ ܙܘܙ̈ܐ، ܒܪܚܫܐ ܝܠܗ ܥܒܪܐ ܝܠܗ ܓܘ ܚܕ ܥܘܡܪܐ ܝܠܗ ܡܫܟܘܚܐ، ܒܐܡܪܐ ܐܢܐ ܨܘܠ̈ܐ ܟܠܗ ܟܟܟ ܝܢܐ، ܐܢܐ ܗܕܟܐ، ܗܕܟܐ، ܗܕܟܐ ܗܘܝܬܐ ܝܠܗ. ܩܫܐ ܙܐ ܒܐܡܪܐ ܐܝܬ ܐܢܫܐ ܒܪܝܟܐ ܩܡܘ ܐܗܐ ܫܘܠܐ ܥܒܝܕܘܢ ܡܢ ܚܝܘܬܘܟ، ܝܠܝ ܠܝܬ ܠܘܟ ܕܐܟܝ ܐܝܬ ܠܝ. ܚܕ، ܬܪܝ ܒܢܘܢ̈ܐ ܝܢܐ، ܚܕ ܒܪܬܐ ܙܐ، ܡܘܢܝܚ ܠܗ، ܬܒܪܬܐ ܒܚܝܬܐ ܗܘܐ ܒܩܢܢܗ، ܐܝ ܡܘܢܝܚ ܠܗ ܙܠܗ. ܐܚܪܢܐ ܬܪܝ ܒܢܘܢ̈ܐ، ܐܝܬ ܒܢܘܢ̈ܘܟ ܙܐ ܫܒܝܩܐ ܟܐ ܫܒܝܩܐ ܠܝ، ܗܕܟܐ ܝܠܗ ܗܘܝܬܐ، مثلا ܐܕܝ ܡܘܕܝ، ܐܕܝ ܗܘܝܬܐ ܝܠܗ، ܐܢܐ ܠܐ ܡܨܢ ܕܝܪܢ ܒܪܝ. ܟܐ ܬܢܝ ܚܘܒ ܐܢܐ ܠܐ ܡܨܢ ܙܘܙ̈ܐ ܝܗܒܢܘܟ، ܐܬ ܡܟܠܬ ܩܡ ܬܪܥܐ ܕܥܘܡܪܐ، ܚܕ ܟܣܐ ܒܝܗܒܢ ܠܐܝܕܘܟ ܒܕ ܓܢܬ. ܐܙܠ ܫܘܠܘ ܒܐ ܩܕ ܦܪܥ ܠܗ ܩܐ ܚܘܒܐ ܕܐܝܬ ܗܘܐ ܠܗ ܩܐ ܡܢܘܚܐ. ܩܝܢܐ ܗܝܟ ܒܫܢ̈ܐ ܦܝܫܐ ܝܠܗ ܬܡܐ، ܠܐ ܝܠܗ ܒܬܐ، ܠܐ ܝܠܗ ܒܬܐ، ܠܐ ܝܠܗ ܒܬܐ، ܗܠ ܥܕܢܐ ܕܟܬܢܝ ܐܠܗܐ، ܐܠܗܐ ܟܐ ܕܒܩ ܗܢܐ ܩܕ ܡܝ ܡܬ، ܡܝ ܠܐ ܡܬ. ܐܗܐ ܕܐܟܝ أجل ܗܘܝܐ ܒܩܪܒܐ ܠܣܠܡܬ، ܒܕܝܪܐ ܝܠܗ ܒܬܪ ܟܡܐ ܫܢ̈ܐ، ܪܒܐ ܫܢ̈ܐ ܡܢ ܩܕܡ ܗܢܐ ܡܢܕܝ 10، 12 ܫܢ̈ܐ، ܒܬܪ ܗܕܐ ܒܕܝܪܐ ܝܠܗ ܠܣܠܡܬ. ܒܕܝܪܐ ܝܠܗ ܠܣܠܡܬ ܩܕ ܗܪ ܒܝܢ ܥܕܢܐ ܝܪܘ ܥܕܢܐ ܒܝܗܒܐ ܝܠܗ ܐܘܦ ܒܪܚܫܐ ܝܠܗ ܡܝܬܐ. ܐܙܠ ܡܢ عشق ܕܝܗ، ܡܢ ܚܘܒܐ ܕܝܗ ܣܒܒ. ܐܕܝܐ ܒܥܝܢ ܗܩܝܢ ܚܕܟܡܐ ܡܢ ܢܢܘܢܬܝ، ܚܕܐ ܒܟܬܐ ܪܒܐ ܪܚܡܢܬܐ ܨܠܝܢܬܐ ܕܨܠܘܬܐ ܝܗܘܐ. ܢܢܘܢܬܝ ܗܠܒܬ ܝܡܐ ܕܒܒܝ. ܐܗܐ ܒܟܬܐ ܪܒܐ ܡܢܕܝܢ̈ܐ ܫܘܠܢ̈ܐ ܡܥܓܒܢ̈ܐ ܝܗܘܐ، ܪܒܐ ܫܘܠܢ̈ܐ ܕخير ܟܐ ܥܒܕܐ ܗܘܐ ܩܐ ܐܢܫ̈ܐ. ܐܝܡܢ ܐܒܗ̈ܐ ܕܣܗܕܐ، ܠܐ ܡܕܥ ܟܐ ܝܕܥܝܬܘܢ ܝܢ ܠܐ، ܒܪܘܢܐ ܕܚܠܘ ܗܘܝܐ ܝܠܗ، ܣܗܕܐ ܐܒܗ̈ܐ ܡܝܬܐ ܝܢܐ، ܐܗܐ ܦܝܫܐ ܝܠܗ ܝܬܘܡܐ ܙܥܘܪܐ. ܐܗܐ ܒܐܙܠܐ ܝܠܗ ܒܫܩܠܘܗ ܝܠܗ، ܡܗܘܘܗ ܝܠܗ، ܚܡܘܝܘܗ ܝܠܗ، ܓܪܘܘܣܘܗ ܝܠܗ، ܡܩܪܘܒܘܗ ܝܠܗ، ܗܠ ܕܘܟܐ ܕܩܕ ܪܒܐ ܨܦܝܝ ܚܝܠܐ قوة ܒܫܩܠܐ ܝܠܗ، ܓܝܠ ܝܠܐ ܝܠܗ، ܘبالآخرة ܚܪܬܐ ܕܚܪܬܐ ܗܘܐ ܠܗ رئيس ܕܟܠ ܙܢܓܪ ܓܘ ܐܝܪܢ. ܐܗܐ ܐܢܫܐ ܪܒܐ ܡܗܘܡܢܐ ܝܗܘܐ، ܓܒܝܪܐ ܝܗܘܐ ܙܐ ܥܡ ܚܕܐ ܒܟܬܐ ܓܘܪܓܝܬܐ. ܓܒܝܪܐ ܥܡ ܚܕܐ ܒܟܬܐ ܓܘܪܓܝܬܐ، ܒܫܕܐ ܚܝܠܐ ܝܢܐ ܢܝ ܡܘܢܝܚ ܠܗ، ܥܒܝܕܐ ܠܗ ܡܘܡܝ، ܡܘܡܝܐ ܥܒܝܕܐ ܠܗ، ܫܘ ܪܒܐ ܓܒܐ ܥܒܕܐ ܠܗ. ܐܕܝܐ ܐܙܠܚ ܪܫܐ ܕܢܢܘܢܬܝ ܡܣܟܢܬܐ، ܡܪܝܥ ܠܗ ܒܡܪܥܐ ܕܣܪܛܢ، cancer، ܟܡܐ ܥܕܢܐ ܗܘܐ ܠܗ ܓܘ ܡܪܙܚܢܐ، ܗܪ ܚܕ ܝܘܡܐ ܡܢ ܩܪܒܐ ܢܦܠܐ ܝܠܗ، ܟܝܣܘܗ ܦܬܚܐ ܝܠܗ، ܐܚܪܢܐ ܡܢܝܘܚܐ ܝܠܗ. ܗܕܟܐ ܕܩܕ ܚܕ ܚܛܪ ܪܒܐ ܨܦܝܝ ܩܕ ܡܢܗ ܗܘܐ ܠܢ، ܐܢܝ ܡܢܕܝܢ̈ܐ ܕܨܦܝܝ ܕܝܗܘܐ ܫܘܠܢ̈ܐ ܥܒܕܐ، ܩܬܢ ܪܒܐ ܗܢܐ ܚܕܘܬܐ ܝܗܘܐ. ܟܘܢ ܐܚܢܢ ܒܒܐ ܡܪܝܥ ܠܗ ܒcancer، ܚܪܬܐ ܪܒܐ ܐܡܝܪܗ ܐܢܐ ܒܥܝܢ ܐܙܠܢ ܣܠܡܬ. ܕܘܟܬܘܪ ܐܡܝܪܗ ܗܘܐ ܓܪܓ ܐܙܠܬ ܩܐ ܕܘܟܐ ܩܕ ܗܘܐ ܨܦܝܝ. ܩܬܢ ܫܩܠ ܠܗ ܟܠܗ ܡܢ ܪܫܐ ܚܫ ܠܢ ܣܠܡܬ. ܗܠܒܬ ܐܚܢܢ ܗܡܫܐ ܓܘ ܣܠܡܬ ܠܐ ܝܘܚ ܚܝܐ. ܢܢܘܢܬܢ ܣܒܘܢܢ ܐܢܝ ܚܝܐ ܗܘܐ. ܟܘܢ ܒܒܝ ܓܘ ܓܘܡܪܘܟ ܟܐ ܦܠܚ ܗܘܐ، ܥܕܢܐ ܡܓܒܘܪ ܝܗܘܐ ܩܬܢ ܣܘܪܚ ܗܘܐ، ܠܒܠ ܗܘܐ، ܐܢܝ ܒܘܫ ܐܚܘܢܝ ܚܕ ܩܕ ܒܘܫ ܡܢܝ ܓܘܪܐ ܗܘܐ، ܡܘܬܒܐ ܠܗܘܢ pension ܓܘ ܬܘܪܣ. ܐܝܬ ܗܘܐ ܙܐ ܓܘ ܬܘܪܣ ܦܠܚܢܐ ܗܘܐ، ܐܝܢܐ ܚܘܒ ܒܝܕܥܝܬܘܢ ܫܘܠܐ ܕܓܘܡܪܘܟ ܥܕܢܐ ܫܘܠܐ ܝܠܗ ܗܘܝܐ، ܓܪܓ ܐܙܠܝ ܡܢ ܕܐܗܐ ܡܕܝܢܬܐ ܠܕܗܝ ܡܕܝܢܬܐ. ܚܕ ܝܘܡܐ ܒܒܝ ܩܕ ܙܠ ܠܗ ܐܠ، ܐܚܪܢܐ ܡܪܝܥܐ ܗܘܐ ܠܗ ܗܘܐ ܡܨܐ ܦܠܚ ܗܘܐ، ܙܠ ܠܗ ܐܠ ܣܠܡܬ، ܟܠܢ ܪܓܝܫܚ ܗܘܐ ܡܢܗ، ܐܢܫ̈ܐ ܓܡܝܥ ܠܗ ܟܠ ܒܪܝܫܗ، ܗܘܐ ܠܗ ܣܚܒܘܪܗ، ܗܘܐ ܠܗ ܪܒܐ ܡܢܬܐ ܒܛܥܢܐ ܡܢܗ، ܟܘܢ ܐܡܝܪܗ ܪܒܐ ܗܕܟܐ ܓܒܝܕܐ، ܝܥܢܝ ܗܘܝܪܐ ܩܐ ܣܘܪ̈ܝܐ ܕܝܢܐ ܐܬܝܐ ܡܢ ܪܘܣܝܐ. ܐܡܝܪܗ ܗܐ ܐܢܐ ܚܕ ܫܘܠܐ ܓܘܪܐ ܠܐ ܝܘܢ ܥܒܝܕܐ، ܐܗܐ ܫܘܠܐ ܩܐ ܣܘܪ̈ܝܐ ܥܒܝܕܘܢ، ܟܘܢ ܓܢܝ ܣܘܪܝܐ ܝܘܢ، ܒܝܕܥܝܐ ܝܘܢ ܓܘ ܡܘܕܝ ܐܝܩܘܬܐ ܝܢܐ ܐܢܝ. ܗܠ ܕܗܝ ܕܘܟܐ ܟܬܒܐ ܟܬܒ ܠܗ ܩܐ ܡܠܟܐ، ܩܕ ܒܒܐ ܕܐܗܐ ܡܠܟܐ ܝܗܘܐ، ܥܕܢܐ ܪܙܐ ܫܐ ܫܡܗ، ܟܬܒܐ ܟܬܒ ܠܗ ܐܡܝܪܗ إجازة ܒܝܗܒܬ ܩܕ ܐܢܐ ܚܕ 200 ܓܢܝ ܝܢܐ ܥܠ ܡܪܙܐ ܦܝܫܐ ܝܢܐ، ܠܐ ܝܠܗ ܝܘܡܐ، ܠܝܬ ܠܗܘܢ ܡܐܟܘܠܬܐ، ܠܝܬ ܠܗܘܢ ܗܝܟ ܡܢܕܝ ܒܝܗܒܝ ܙܪܥ. ܐܢܐ ܒܥܝܐ ܝܘܢ ܩܕ ܚܕ ܟܘܡܟ ܗܘܝܐ ܩܬܝ. ܐܘ ܙܐ ܩܐ ܒܒܐ ܟܬܝܒܐ، ܩܐ ܒܒܝ ܩܡܘ، ܟܘܢ ܟܕ ܡܗܘܡܢܐ ܝܗܘܐ ܗܝܟ ܥܕܢܐ ܬܡܐ ܪܒܐ ܓܢܒܘܬܐ ܝܗܘܐ ܒܝܗ. ܟܘܢ ܗܘ ܐܬܪܐ ܕܝܗ ܒܢܕܪ ܥܒܣ، ܡܪܙܐ ܕܝܗ، ܗܢ، ܐܘܩܝܢܘܣ ܗܢܕܝ ܝܗܘܐ. ܪܒܐ ܡܢܕܝܢ̈ܐ ܩܕ ܫܪܝ ܗܘܐ ܒܒܐ، ܒܒܝ ܟܠܗ ܕܒܝܩܐ ܗܘܐ، ܫܘܕܪܐ ܗܘܐ ܠܚܙܢܐ ܕܡܠܟܐ، ܒܣ ܒܝܣ ܗܘܐ ܠܗ ܐܗܐ ܫܕܪܬܐ ܕܐܢܝ ܡܢܕܝܢ̈ܐ ܡܠܟܐ ܩܐ ܒܒܝ ܒܝܕܥܝܐ ܝܠܗ. ܗܝ ܥܕܢܐ ܫܕܘܪܐ ܝܠܗ ܘܪܩܐ ܒܡܘܗܪܡ ܡܢܕܝ ܓܢܗ ܩܕ ܟܢܣܐ ܕܐܬܢ ܡܝܬܘܢ. ܐܚܟܝ ܒܚܕ ܫܪܛ، إجازة ܠܝܬ ܠܗܘܢ ܦܠܚܝ ܠܐܟܐ ܡܐܟ ܟܠܗ ܣܘܪ̈ܝܐ ܐܚܪ̈ܢܐ ܩܕ ܝܢܐ ܓܘ ܐܬܪܐ. ܒܒܝ ܙܐ ܓܘܘܒ ܒܝܗܒܐ ܝܠܗ، ܗܠܒܬ ܗܝ ܥܕܢܐ ܟܐ ܠܝܬ ܗܘܐ تليفون، ܠܝܬ ܗܘܐ ܗܝܟ ܡܢܕܝ، ܓܘܘܒ ܒܝܗܒܐ ܝܠܗ ܒܟܬܒܐ ܩܕ ܗܐ ܐܢܐ ܚܒܪ̈ܢܐ ܕܝܘܟܘܢ ܟܠܗ إجراء ܒܕ ܥܒܕܢ، ܝܥܢܝ ܒܬ ܩܒܠܢ، ܠܐ ܗܠܐ ܒܬ ܚܕܐ ܐܙܠ ܩܠ مثلا ܒܒܝ ܕܝܗܘܐ ܡܪܝܐ ܠܗ ܣܠܡܬ. ܐܢܫ̈ܐ ܕܝܢܐ ܒܓܡܥܐ، ܐܢܝ ܚܘܪ̈ܕܩܢܐ ܠܡܕܐ ܒܟܬܝ ܣܒ̈ܐ، ܒܐܬܝܐ ܝܢܐ ܚܕܐ ܩܘܓܙܠܗ ܩܐ ܕܐ ܒܒܝ، ܩܕ ܗܠܒܬ ܐܢܝ ܨܦܝܘܬܐ ܗܘܐ ܒܝܗ. ܡܘ ܝܠܗ ܡܐܟܠܬܐ، ܗܘܐ ܠܗ ܒܐܡܪܐ ܐܝܟܐ ܒܪܝܐ ܝܠܗ، ܐܡܪܝ ܟܝܣܝ، ܡܘ ܝܠܗ ܡܐܟܠܬܐ، ܗܘܐ ܠܗ ܦܪܬܘܠܐ ܠܫܘܪܬܗ. ܦܪܬܘܠܐ، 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 ܐܗܐ ܙܐ ܒܪܒܘܪܝ ܓܪܓܘܪܝ، ܗܕܐ ܗܘܐ ܠܗ ܩܕ ܚܕ ܝܘܡܐ ܙܐ ܡܐܟܠܬܐ ܚܙܐ ܠܗ ܟܪܠܗ ܥܒܕ ܠܗ ܡܘ ܝܠܗ ܡܢܕܝ ܕܥܬܐ ܚܘܪܬܐ. ܕܥܬܐ ܚܘܪܬܐ ܫܝܠܗ ܗܘܕܐ ܠܗ ܦܪܡ ܠܗ ܩܕ ܐܗܐ ܚܘܒ ܚܕ ܐܘܪܙܐ ܝܠܗ ܡܨܬܐ ܐܝܬܢ ܐܠ ܨܕܪܗ. ܟܠܗ ܕܥܬܐ ܫܝܠܗ ܐܠ ܕܗܝ ܡܨܬܐ، ܐܢ ܚܙܝܬܘܢ ܡܘ ܓܪܫܬܐ ܝܠܗ ܝܡܝ ܥܡ ܚܠܬܝ، ܗܪ ܕܝܢܐ ܡܨܝܐ ܗܝ ܡܨܬܐ ܚܕ ܚܕ ܒܚܕ ܕܐܢܐ ܡܘܕܝ ܝܠܗ، ܣܟܝܢܬܐ. ܣܟܝܢܬܐ ܦܪܡܝ ܠܗ ܚܕ ܚܕ ܡܨܬܐ، ܨܠܡܢܐ ܡܘܓܘܪ ܐܢܐ ܫܒܝܐ ܝܠܗ ܥܓܘܙܐ. ܚܪܬܐ ܐܡܪܝ ܐܢܐ ܝܕܥܬ ܗܘܐ ܕܚܝ ܗܘܐ ܣܠܡ ܣܠܝܬ ܗܘܐ. ܐܝܢܐ ܠܐ ܕܝܠܝ ܝܕܥܬ ܟܠ ܐܢܫܐ ܚܕ ܒܬܢܚ ܐܢܝ ܐܢܫ̈ܐ ܕܡܬܐ، ܗܡܫܐ ܟܐ ܗܘܝ ܕܟܬܘܪܘܬܐ ܥܒܕܘ ܒܓܠܠܝ ܒܫܘܠܐ ܕܓܢܗ، ܡܢܕܝܢ̈ܐ ܕܓܢܗ ܐܝܬ ܗܘܐ ܠܗܘܢ. ܐܙܠܝ ܡܢ ܒܒܝ، ܡܢ ܬܡܐ ܕܪܝ ܐܬܐ ܠܝ ܐܚܪܢܐ ܡܘܢܝܚ ܠܝ. ܐܝܢܐ ܫܘܠܢܐ ܕܩܕ ܥܒܝܕܐ ܝܠܗ ܥܡ ܕܐܢܝ ܣܘܪ̈ܝܐ ܕܝܗܘܐ ܦܝܫܐ ܠܡܪܙܐ ܕܪܘܣܝܐ، ܝܥܢܝ ܐܝܪܢ ܡܢ ܬܪܝ ܓܒܢ̈ܐ ܫܝܬܐ ܝܠܗ ܒܪܘܣܝܐ، ܚܕ ܓܒܐ ܐܕܪܒܝܓܢ ܝܢܐ ܐܡܪܐ، ܚܕ ܓܒܐ ܙܐ ܡܢ ܡܫܗܕ ܝܠܗ ܫܝܬܐ، ܡܫܗܕ ܐܝܬܢ ܩܘܟܢ، ܒܓܝܪܢ، ܐܢܝ ܟܠܗ ܡܪܙܐ ܕܪܘܣܝܐ ܝܢܐ. ܬܡܐ ܓܘ ܩܘܟܢ ܒܓܝܪܢ ܐܢܝ ܕܒܝܩܐ ܗܘܐ ܠܐ ܗܘܐ ܫܒܝܩܬܐ ܗܘܐ ܠܥܦܪܐ ܕܐܝܪܢ. ܐܗܐ ܣܦܪ ܒܒܝ ܗܠܒܬ ܥܕܢܐ ܕܝܗܘܐ ܟܐ ܦܘܣܦܢ، ܩܕ ܗܕܟܐ ܟܬܒܐ ܟܬܒ ܠܗ، إجازة ܫܩܠ ܠܗ ܩܕ ܐܢܝ ܡܥܒܪܘܢ ܓܘܝܗܝ. ܐܬܐ ܠܗ، ܐܗܐ ܟܬܒܐ ܫܩܠ ܠܗ، إجازة ܫܩܠ ܠܗ ܩܐ ܦܘܠܝܣ ܡܘܚܙܐ ܠܗ، ܓܢܗ ܙܠ ܠܗ، ܓܢܗ ܥܡ ܬܪܝ ܓܢܝ ܦܘܠܝܣ̈ܐ ܚܫ ܠܗܘܢ ܡܘܫܟܚܐ ܠܗܘܢ ܐܢܝ ܣܘܪ̈ܝܐ. ܐܢܝ ܣܘܪ̈ܝܐ ܙܐ ܠܐ ܝܗܘܐ ܒܝܕܥܝܐ، ܒܚܫܒܐ ܝܗܘܐ ܦܘܠܝܣ ܐܬܝܬܐ ܝܠܗ ܡܢ ܕܪܝ ܦܠܛܐ ܠܗܘܢ، ܫܘܪܝܐ ܗܘܐ ܒܟܝܐ ܥܒܕܐ. ܚܪܬܐ ܒܒܝ، ܠܫܢܐ ܕܝܢ ܗܘܡܙܡܐ ܗܘܐ، ܐܡܝܪܐ ܗܘܐ ܠܐ ܒܟܝܡܘܢ، ܐܢܐ ܐܬܝܐ ܩܬܘܟܘܢ ܒܬ ܒܪܬܟܢ. ܐܢܝ ܙܐ ܐܡܝܪܐ ܗܝ ܡܢܬܐ ܡܢ ܐܠܗܐ، ܐܠܗܐ ܩܬܢ ܫܘܕܪܐ ܚܕ ܡܠܐܟܐ، ܚܕ ܗܢܐ ܦܪܩܢܐ ܕܝܢ. ܟܘܢ ܐܢܝ ܐܢܫ̈ܐ ܕܦܘܠܝܣ ܕإدارة ܕܝܗܘܐ ܡܢܗ، ܐܢܝ ܙܕܝܥܐ ܝܗܘܐ. ܚܪܬܐ ܡܘܝܐ ܗܘܐ ܙܐ ܚܕ ܐܢܐ ܟܡܝܘܢ ܓܘܪܬܐ ܟܠܗ ܡܘܬܒܐ ܗܘܐ ܓܘܗ، ܗܠܒܬ ܬܪܝ ܡܓܢܝ ܕܘܟܐ ܠܐ ܗܘܐ، ܟܠ ܝܘܡܐ ܗܘܝܐ ܗܘܐ ܡܢ ܕܐܢܝ ܝܚܣܝܪ̈ܐ، ܩܕ ܡܓܕ ܝܚܣܝܪ̈ܐ ܗܘܐ، ܡܓܪܫܐ ܡܐ. ܐܕܝܐ ܡܘ ܥܒܕܚ ܐܝܟܐ ܕܘܟܐ ܝܗܒܚ ܠܗ. ܬܡܐ ܙܐ ܣܘܪܝܐ ܠܝܬ، ܚܕܟܡܐ ܡܢ ܐܪ̈ܡܢܝܐ ܟܐ ܗܘܐ ܟܛܠܒ ܠܗ. ܚܪܬܐ ܚܕܟܡܐ ܡܢܗ ܡܘܬܒܐ ܠܢ ܡܐܟ ܦܠܚܝ̈ܐ ܒܟܬܝ̈ ܝܠܗܘܢ ܦܘܠܚܢܐ ܟܣ ܐܪ̈ܡܢܝܐ، ܟܣܠܢ ܙܐ ܚܕ ܡܬܚܐ ܪܒܐ ܟܪܝܐ ܦܝܫ ܠܗܘܢ ܚܘܡܝܐ ܠܢ، ܗܠܒܬ ܟܠܗ ܟܦܝܢ̈ܐ ܨܗܝ̈ܐ، ܝܠ̈ܐ ܟܠܗ ܡܘܡܠܝ ܡܢ ܩܪܬܐ، ܩܘܟܢ ܪܒܐ ܩܪܬܐ ܟܐ ܗܘܝܐ، ܓܘ ܣܬܘܐ ܒܣ. ܐܝܬܐ ܗܕܟܐ ܡܣܠܐ ܗܘܐ ܠܗ ܩܕ ܐܢܝ ܐܚܪܢܐ ܠܐ ܝܗܘܐ ܒܝܕܥܝܐ ܡܘܓܘܪ ܡܢ ܒܒܝ، ܦܪܥܝ ܗܘܐ ܠܗ ܐܗܐ ܛܝܒܐ ܕܝܠܗ ܥܒܝܕܗ. ܟܠܗ ܗܠܒܬ ܚܪܓ ܓܢܗ ܝܗܒܐ ܠܗ، ܚܪܓ ܕܟܡܝܘܢ̈ܐ ܝܗܒܐ ܠܗ، ܚܪܓ ܕܐܢܝ ܝܗܒܐ ܠܗ. ܚܕ ܥܕܢܐ ܪܒܐ ܝܪܝܟܬܐ ܗܘܐ ܠܗ ܡܐܟܘܠܬܐ ܡܫܬܝܬܐ ܟܠܗ ܒܝܗܒܐ. ܠܒܘܩܝܬܐ ܝܗܘܐ. ܐܚܘܢܝ ܙܐ ܗܪ ܐܗܐ ܫܘܠܐ ܥܒܕ ܠܗ ܠܡܕܐ. ܐܗܘ ܠܐ ܗܝ ܥܕܢܐ، ܒܒܝ ܗܝ ܥܕܢܐ ܡܝܬܐ ܝܗܘܐ، ܡܢ ܦܘܠܢܕܝ̈ܐ. ܦܘܠܢܕܝ̈ܐ ܩܕ ܝܚܣܪ ܡܢ ܪܘܣܝܐ ܐܬܝܐ ܝܗܘܐ، ܐܚܘܢܝ ܙܐ ܚܫ ܠܗ ܒܢܟܐ ܙܘܙ̈ܐ ܦܘܠܛܐ ܠܗ، ܟܠ ܝܘܡ ܝܠܗ ܐܟܠܬܐ ܫܬܝܬܐ ܕܝܠܗ. ܐܕܝܐ ܕܝ ܒܒܝ، ܐܙܠܚ ܡܢܕܪܫ ܚܩܝܬܐ ܕܒܒܝ، ܒܬܪ ܐܢܝ ܡܘܬܒܐ ܠܝ ܟܠܗ ܠܫܘܠܐ، ܚܕ ܗܢܐ ܓܘܪܬܐ ܡܢ ܐܢܫ̈ܐ ܡܢܕܪܫ ܦܝܫ ܠܗܘܢ. ܡܣܠܐ ܐܢܝ ܐܘܪ̈ܙܐ ܕܘܟܢ̈ܐ ܐܚܪ̈ܢܐ ܓܘ ܟܪܚܢ̈ܐ ܡܘܬܒܐ ܠܝ. ܐܚܪܢܐ ܗܕܐ ܝܠܗ ܦܝܫ ܠܗ ܚܕ 10 ܓܗ̈ܐ ܕܠܐ ܦܘܠܚܢܐ، ܐܢܐ ܙܐ ܣܘܝܐ ܝܗܘܐ ܥܡ ܝܠ̈ܐ ܙܥܘܪ̈ܐ. ܗܕܟܐ ܝܠܗ ܡܣܠܐ ܕܒܒܝ. ܩܕ ܐܢܐ ܒܬ ܚܪܢ. ܚܕ ܡܢܕܝ ܙܐ ܡܘܢܫܝ ܠܝ ܬܢܝܢ، ܗܠܒܬ ܐܝܡܢ ܒܒܝ ܡܘܢܝܚ ܠܗ ܩܕ ܐܢܐ، 11، 12، 13 ܫܢ̈ܐ ܐܝܬ ܗܘܐ ܠܝ، ܐܢܫ̈ܐ ܟܠܗ ܣܘܪ̈ܝܐ ܐܬܝܐ ܝܗܘܘ ܓܘ ܥܠܘܠܐ ܩܡ ܬܪܥܐ، ܐܡܪܗ ܐܚܢܢ ܠܐ ܫܒܩܚ، ܥܕܢܐ ܕܪܘܫܟܐ ܐܝܬ ܗܘܐ، ܩܠܣܟܐ ܝܗܘܐ ܩܐ ܗܢܐ ܡܘܬܪܐ ܩܕ ܠܒܠܝ ܗܘܘ ܠܗ، ܩܕ ܦܪܬܘ ܠܒܠܝ ܗܘܘ ܠܗ، ܐܡܝܪܗ ܗܘܐ ܠܐ ܩܠܣܟܐ ܘܠܐ ܗܝܟ ܠܐ. ܐܚܢܢ ܒܩܪ ܪܘܫܢܢ ܠܒܠܚ ܠܗ ܗܪ ܒܝܬ ܩܒܘܪ̈ܘܝܐ، ܒܝܬ ܩܒܘܪ̈ܘܝܐ ܙܐ ܩܘܪܒܐ ܕܝܚܐ 60 ܟܝܠܘܡܬܪ̈ܐ ܪܚܩܐ ܝܗܘܐ ܡܢ ܡܫܗܕ. ܐܝܬܐ ܗܪ ܗܕܐ ܙܐ ܝܠܗ ܫܩܝܠ ܠܗ ܨܢܕܘܩܐ ܡܘܬܒ ܠܗ ܪܘܫܢܢܐ ܢܘܒܬ ܢܘܒܬܝ، ܗܪ ܐܗܐ ܡܣܠܐ ܕܣܬܐ ܕܣܬܐ ܥܒܪܐ ܗܘܐ ܚܘܬ ܨܢܕܘܩܐ ܠܒܘܠܝ، ܒܚܕ ܪܒܐ ܐܝܩܪܐ ܓܘܪܐ ܡܘܬܒ ܠܗܘܢ ܩܐ ܒܒܝ ܗܠܒܬ ܘܡܢܝܚܬܗ. ܗܪ ܗܝܟ ܠܐ ܡܢܫܚ ܠܗ ܨܦܝܘܬܗ، ܐܢܝ ܙܐ ܗܕܐ ܠܐ ܡܘܢܫܝܐ ܠܗ ܨܦܝܘܬܐ ܕܒܒܝ. ܡܝܩܪܬܐ ܐܝܓܢܝ، ܐܠܗܐ ܡܢܚ ܠܗܘܢ ܟܠ ܐܢܝ ܦܪ̈ܨܘܦܐ ܕܗܘܡܙܡ ܠܟܝ ܒܘܬ ܕܝܗܝ ܓܘ ܕܐܗܐ ܚܠܩܬܐ ܕܕܟܪܐ ܡܢ ܣܠܡܣ. ܐܗܐ ܗܡܙܡܬܐ ܠܐܟܐ ܚܬܡܚ ܠܗ، ܐܝܬܠܢ ܚܘܪܙܐ ܐܚܪܢܐ ܒܘܬ ܡܘܫܚܬܐ ܕܝܘܟܘܢ، ܒܘܬ ܟܬܝܒܝܬ̈ܐ ܕܝܘܟܘܢ، ܐܝܟܐ music ܠܝܦ ܠܘܟܘܢ، ܗܕܟܐ ܡܢܕܝܢ̈ܐ. ܠܐܟܐ ܒܥܝܚ ܛܥܢܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܩܐ ܕܐܢܝ ܥܕܢܐ ܕܒܬܘܚܘܬܘܢ ܐܕܝܐ ܟܠܝܬܘܢ ܐܠ ܐܩܠܘܟܘܢ، ܪܒܐ ܪܒܐ ܫܘܪܫܝ ܠܘܟܘܢ، ܒܛܠܒܐ ܝܘܚ ܦܚܠܬܐ ܡܢܘܟܘܢ. ܡܪܣܝ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܥܕܢܘܟܘܢ ܝܗܒܐ ܠܘܟܘܢ ܩܬܝ ܩܕ ܫܡܥܝܬܘܢ.